हेलो गाइस वेलकम टू माय यूट्यूब चैनल ज्ञान स्टेशन 143। तो पिला माने आज आमे पढ़िबा द्वितीय श्रेणी हस खुशी बहिर पाठ नंबर 4। पिला माने पाठर नाम हैला पिला माने हयो समुदी। ठीक अछि। तो चलो आमे आज स्टार्ट करबा। पिला माने जो माने नुआ आसी छंती मो चैनल को प्लीज सब्सक्राइब लाइक शेयर जरूर करंतु आ नोटिफिकेशन ऑन कर दियंतु जहा फल रे मो न्यू वीडियो अपलोड करिवि तुम मानक पहुँची पार। ठीक अच्छे। तो चलो आज आम स्टार्ट करवा। दुई पहर बेला होता है हनु बैद खटरे शोई थाए समुदी गधिया कथा तार मन पड़ा समुदी घर को बहुत दिन हैला जाई नाही भाविला समुदी घर आडू बुली आसीबो समुदी घर को गला द्वार रे ठक ठक कला गधिया धीर स्वर रे हाँ कहिला ठक ठक शुणी द्वार खोलिला। देख पिला माने दुई पहर बेला होता है। दुई पहर बेला कहले जमती 2 बाजी थाए। ठीक अच्छे। 2 1 3 एमती। ठीक अच्छे। दुई पहर बेला होता है हनु बैद खटरे शोई थाए हनु बैद देख एटा हैला हनु बैद कहले पिला माने डाक्टर से जड़े डाक्टर अच्छा देख बैग धरछि देख एठी तार समान अच्छी। ठीक अच्छे। हनु बैद बैद कहले डॉक्टर तो हनु जड़े बैद। ठीक अच्छे। तो हनु बैद खटरे शोई थाए देख दुई पहर बेला होता है आम खाई शोई था ना से परी से हनु बैद खटरे शोई थाए समुदी गधिया कथा तार मन पड़ा तार समुदी की समुदी कहले पिला माने देख एटा गधिया हैला हनु बैदर समुदी गधिया। ठीक अच्छे। पिला माने गधिया कथा तार मन पड़ा क्या मन पड़ा ये हनु बैद जिते बेले खटरे शोई सेते बेले तार समुदी गधिया कथा तार मन पड़ा। ठीक अच्छे। पिला माने गधिया कथा से मन पकाइला समुदी घर को बहुत दिन हैला जाई नाही किए कहूँ हनु बैद कहूँ समुदी घर समुदी कहले गधिया घर को जाई नाही से भावुची। ठीक अच्छे। भाविला समुदी घर आडू बुली आसीब ये हनु बैद भावुची समुदी घर को जाइकी बुली आसीब। ठीक अच्छे। समुदी घर को गला द्वार रे ठक ठक कला हनु बैद गला क्या पाखक क्या घर को गला तार समुदी। ठीक अच्छे। गधिया घर को गला आउ द्वार रे ठक ठक कला बोले कबाट रे ठक ठक कला। ठीक अच्छे। गधिया धीर स्वर रे हाँ कहिला गधिया धीर स्वर रे स्लोली हाँ कहिला। ठीक अच्छे। ठक ठक शुणी द्वार खोलिला गधिया ठक ठक शुणी कबाटर ठक ठक शुणी द्वार खोलिला माने कबाट खोलिला किए कबाट खोलिला गधिया। ठीक अच्छे। देख पुणी देखा हनु बैद ता मुह देखी पचारिला कौन होइछि समुदी तुमर मुह सुखिला दिसुछि गधिया कहिला किछि दिन हैला ज्वर हेउछि ज्वर हेबार कारण विषय रे हनु बैद पचारिला। देख पिला माने हनु बैद ता मुह देखी पचारिला कहार मुह को देखी पचारिला हनु बैद देख हनु बैद गधिया मुह को देखी हनु बैद कहार मुह को देखी पचारिला गधिया मुह को देखी पचारिला कौन होइछि समुदी। ठीक अच्छे। किए पचारिला हनु बैद पचारिला। ठीक अच्छे। कौन होइछि समुदी तुमर मुह सुखिला दिसुछि कौन होइछि तुमर मुह सुखिला दिसुछि गधिया कहिला किछि दिन हैला ज्वर हेउछि गधिया कहला तांको किछि दिन हैला ज्वर हेउछि ज्वर हेबार कारण विषय रे हनु बैद पचारिला काहाकू गधिया ज्वर हेबार कारण विषय रे हनु बैद पचारिला ज्वर हेबार कारण कौन से विषय से पचारिला के हनु बैद पचारिला। ठीक अच्छे। क्या गधिया। ठीक अच्छे। पुणी देखा
ଗଧିଆ କହିଲା, କ'ଣ କହିବି ସମୁଦି, ବିଲେଇ ନାନୀର ମିଠା ଦୋକାନକୁ ଯାଇଥିଲି। ସେଠି ମିଠା, ସିଙ୍ଗଡ଼ା ଓ ଆଳୁଚପ୍ ଖାଇଲି। ସେଗୁଡ଼ାକ ବାସି ଜିନିଷ, ଖରାପ ହୋଇଯାଇଥିଲା। ବିଲେଇ ନାନୀର ସରାଗ ଦେଖି ମନା କରିପାରିଲି ନାହିଁ। ଖାଇଦେଲି ସିନା, ଘରକୁ ଫେରିଲା ପରେ ପେଟ ଖରାପ ହୋଇ ଝାଡ଼ା ହେଲା। ତା ପରଠୁ ତ ଜ୍ୱର, ସେଥିରେ ଆଗରୁ ଥିବା ଶ୍ୱାସରୋଗ ବାହାରି ପଡ଼ିଲା। ଭାରି ଧଇଁ ସଇଁ ଲାଗୁଛି। ତେବେ ଗଧିଆ କହିଲା ଯେ କ'ଣ କରିବି ସମୁଦି, ବିଲେଇ ନାନୀର ଯେଉଁ ମିଠା ଦୋକାନକୁ ଯାଇଥିଲି, ସେ ମିଠା, ସିଙ୍ଗଡ଼ା, ଆଲୁଚପ୍ ସେଗୁଡ଼ିକ ସବୁ ବାସି ଜିନିଷ ଥିଲା ବୋଲି କହୁଛି। କିଏ କହୁଛି? ଗଧିଆ କହୁଛି। କାହାକୁ? ହନୁ ବୈଦକୁ। ଠିକ୍ ଅଛି, ଖରାପ ହୋଇଯାଇଥିଲା ସେଟା ସବୁ। ବିଲେଇ ନାନୀର ସରାଗ ଦେଖି ମନା କରିପାରିଲି ନାହିଁ। ତ ବିଲେଇର ଯେଉଁ ଖୁସି ଦେଖିକି ସେ ଗଧିଆ ତାଙ୍କୁ ମନା କରିପାରିଲା ନାହିଁ। ତେଣୁ ସେ ବାସି ଜିନିଷକୁ ମଧ୍ୟ ଖାଇଦେଲା। ଠିକ୍ ଅଛି, ଖାଇଦେଲି ସିନା, ଘରକୁ ଫେରିଲା ପରେ ପେଟ ଖରାପ ହୋଇ ଝାଡ଼ା ହେଲା। ସେ ବାସି ଜିନିଷ ଖାଇଦେଲା। ସେ ବିଲେଇ ନାନୀର ତାର ଯେଉଁ ଖୁସିକୁ ଦେଖିକି ମନା କରିପାରିଲା ନାହିଁ, ଆଉ ସେ ବାସି ଜିନିଷ ସବୁ ଖାଇଦେଲା। ଆଉ ତାପରେ ସେ ଘରକୁ ଆସିଛି କିଏ? ଗଧିଆ। ଆଉ ତାପରେ ସେଠାରୁ ତାକୁ ଝାଡ଼ା ହେଇଛି, ଆଉ ତା ପରଠୁ ତା ଜ୍ୱର। ଠିକ୍ ଅଛି, ସେଥିରେ ଆଗରୁ ଥିବା ଶ୍ୱାସରୋଗ ବାହାରି ପଡ଼ିଲା। ଆଗ ଶ୍ୱାସରୋଗ ଥିଲା କାହାକୁ? ଗଧିଆଙ୍କୁ। ଠିକ୍ ଅଛି, କିନ୍ତୁ ଏବେ ଆଉ ଅଧିକ ସେଟା କମିଯାଇଥିଲା, କିନ୍ତୁ ଏବେ ଆଉ ସେ ଶ୍ୱାସରୋଗ ଭାରି ଧଇଁ ସଇଁ ଲାଗୁଛି, ଆଉ ଶ୍ୱାସରୋଗ ବଢ଼ିଯାଇଛି। ଠିକ୍ ଅଛି, ସେ ବିଲେଇର ଦେଖ ସବୁ ଜିନିଷ ରଖିଛି। ଏଠି ଦେଖ ସିଙ୍ଗଡ଼ା, ଆଳୁଚପ୍ ସବୁ ଜିନିଷ ରଖିଛି, ଆଉ ସେ ଜିନିଷ ଦ୍ରବ୍ୟ ସବୁ ବାସି ବୋଲି କୁହାଯାଇଛି। ଠିକ୍ ଅଛି, ସେଇଟା ବାସି ଥିଲା, ସେଇଟା ଗଧିଆ ସବୁ ଖାଇଦେଲା, ଆଉ ତାକୁ ଜ୍ୱର ହେଇଯାଇଛି। ହନୁ ବୈଦ ସବୁ ଶୁଣିଲା, ଔଷଧ ଦେଲା, ଆଶ୍ୱାସନା ଦେଇ କହିଲା, ଡରନା, ତୁମର କିଛି ହେବ ନାହିଁ। ହନୁର ଔଷଧରେ ଗଧିଆର ଭାରି ବିଶ୍ୱାସ। ହନୁ ବୈଦ କହିଲା, ସମୁଦି, କଥାଟିକୁ ଗଣ୍ଠି ପକାଇ ମନେ ରଖ। ଦେଖ, ହନୁ ବୈଦ ସବୁ ଶୁଣିଲା ଗଧିଆଙ୍କ କଥା, ଆଉ ଔଷଧ ଦେଲା। କିଏ? ହନୁ ବୈଦ। କାହାକୁ? ଗଧିଆଙ୍କୁ ଔଷଧ ଦେଲା। ଠିକ୍ ଅଛି, ତାପରେ ଆଶ୍ୱାସନା ଦେଇ କହିଲା, ସାନ୍ତ୍ୱନା ଦେଇକି କହିଲା ଗଧିଆଙ୍କୁ ଯେ ଡରନା, ତୁମର କିଛି ହେବ ନାହିଁ। ହନୁର ଔଷଧରେ ଗଧିଆର ଭାରି ବିଶ୍ୱାସ। ତାଙ୍କୁ ସାନ୍ତ୍ୱନା ଦେଇ କହିଲା ହନୁ ବୈଦ ଯେ ଡର ନାହିଁ, ମୁଁ ତୁମକୁ ଔଷଧ ଦେଉଛି, ତୁମେ ଭଲ ହେଇଯିବ। ଠିକ୍ ଅଛି, ଆଉ ଗଧିଆର ଭାରି ବିଶ୍ୱାସ ହନୁ ବୈଦଙ୍କଠାରେ। ଠିକ୍ ଅଛି, ତ ହନୁ ବୈଦ କହିଲା, ସମୁଦି, କଥାଟିକୁ ଗଣ୍ଠି ପକାଇ ମନେ ରଖ, ଯେମିତି ତୁମେ ମଧ୍ୟ ମନେ ରଖିବା ଉଚିତ। ଦେଖ, ମୁଁ କହୁଛି, ଖାଇବା ଦରବ ପଚାସଢ଼ା ବାସି, ଭଣ ଭଣ କରି ମାଛିଥିବେ ବସି। ଭୋକରେ ପଛକେ ଜୀବନ ହାରିବ, ସେପରି ଦରବ କେବେ ନ ଖାଇବ। ଏଇଟା ସମୁଦି, କଥାଟିକୁ ଗଣ୍ଠି ପକାଇ ମନେ ରଖ। ଏଇଟା ହନୁ ବୈଦ କହୁଛି। କାହାକୁ? ଗଧିଆଙ୍କୁ, ଯେ ସମୁଦି ମନେ ରଖ ଯେ ଖାଇବା ଦରବ ପଚାସଢ଼ା ବାସି। ଯେତେ ବି ଖାଇବା ଜିନିଷ ପଚାସଢ଼ା ହେଇଯାଇଥିବ, ବାସି ହେଇଯାଇଥିବ, ଆଉ ଭଣ ଭଣ କରି ମାଛି ଥିବେ ବସି, ଆଉ ବହୁତ ମାଛି ବସିଥିବେ। ଠିକ୍ ଅଛି, ଭୋକରେ ପଛକେ ଜୀବନ ହାରିବ, ଭୋକରେ ପଛେ ରହିଯିବ, କିନ୍ତୁ ସେହିପରି ଦରବ କେବେ ନ ଖାଇବ। ସେ ପଚାସଢ଼ା ବା ସେ ବାସି ଖାଦ୍ୟ କେବେ ଖାଇବ ନାହିଁ ବୋଲି କହୁଛି। କିଏ? ସମୁଦି ବୈଦ। ଠିକ୍ ଅଛି, ହନୁ ବୈଦ କହୁଛି। ଠିକ୍ ଅଛି ପିଲାମାନେ, କାହାକୁ? ଗଧିଆଙ୍କୁ। ତ ଏତେ ଥିଲା ପିଲାମାନେ ଆଜି। ତ ତାହାର ଆମେ ଅଭ୍ୟାସ କାର୍ଯ୍ୟ ନେକ୍ସଟ ଭିଡ଼ିଓରେ ଆମେ ପୁଣି ଆଲୋଚନା କରିବା। ତ ମୁଁ ଆଶା କରୁଛି ଭିଡ଼ିଓଟି ତୁମମାନଙ୍କୁ ଭଲ ଲାଗିଥିବ। ଆଉ ଭଲ ଲାଗିଲେ ପିଲାମାନେ ଲାଇକ୍, ସେୟାର, କମେଣ୍ଟ ଜରୁର କରିବ। ଆଉ ଯେଉଁମାନେ ନ୍ୟୁ ଦେଖୁଛନ୍ତି ପିଲାମାନେ, ସେମାନେ ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରି ରଖନ୍ତୁ, ଆଉ ବେଲ୍ ଆଇକନ୍କୁ ମଧ୍ୟ କ୍ଲିକ୍ କରି ଦିଅନ୍ତୁ। କାରଣ ମୁଁ ଯେଉଁଦିନ ନ୍ୟୁ ଭିଡ଼ିଓ ଅପଲୋଡ଼ କରିବି, ସେ ଭିଡ଼ିଓ ତୁମମାନଙ୍କ ପାଖକୁ ପହଞ୍ଚିଯିବ। ଠିକ୍ ଅଛି, ଥ୍ୟାଙ୍କସ୍ ଫର୍ ୱାଚିଂ ମାଇ ଭିଡ଼ିଓ।